နာနာဘဝဇလံနေတဲ့အမှာထုတ်တန်းဘဝနာနာဘဝဆိုတဲ့ဇလံကိုပြောပြပေးတော့မှာပဲဖြစ်ပါတယ်ဒီဇလံလေးကိုပြောပြခင်မှာကျွန်တော်ရဲ့ channel လေးကို subscribe လုပ်အပ်သေးလို့ဆိုရင် like and subscribe လေးလုပ်ပေးထားကြပါဦးခင်ဗျာကုလားတွင်သူ့အိမ်မှာဇွဲချိုးရှာတည်လို့ရဲဟာဟာဟဲတရက်ကလုံးရှက်ရှင်းဆိုလိုပဲပြန့်နှံ့သွားတဲ့တည်င်းသူကြောင့်အလုံးထိတ်စလန့်ဖြစ်ကုန်ကြပြီးတော့ကုလားတွင်ရှိရာရက်ွက်တောင်ပိုင်းစီတို့ရက်ွက်သူရက်ွက်သားတွေတော်များများတရကြောပြေးသွားပါလိမ့်ရောအပြေးရောက်လာတဲ့သူတွေကကုလားတွင်ရဲ့အိမ်မို့ပြေးတက်လာကြရဲဆိုရင်ပဲအင်းခြေခံနေမှာတိုင်းတိုင်းဝင်မိပြီးတော့တချောချောငုံနေရဲ့ကုလားတွင်ရဲ့မိမမတ်ကြော်မီကိုတွေ့ကြရတယ်ကုလားတွင်ရဲ့ဖြစ်ရလေအိမ်ရင်းကနကားဘဝမှာကြောင်စီစီတုံတုံလုံးလုံးရက်နေရဲ့ကိုလာသွင်းတို့ရဲ့အိမ်ကြီးချင်းကိုဖိုးနီကိုလည်းတွေ့ကြရတယ်။ဟေးဖိုးနီလှသွင်းမှာလေလှသွင်းဇက်ွက်လူကြီးဦးထေးမှာပြုတုပြေတဲ့နယ်မိလိုက်ရာရှေးမကိုင်းမီလက်မကိုင်းမီဖြစ်နေတဲ့ကိုဖိုးနီကနှုတ်မမပြေပဲကိုလာသွင်းတို့ရဲ့လင်မယားအိမ်ကန်းနေပဲလက်ညုံပြနေတော့တယ်။ဇက်ွက်လူကြီးနဲ့ဇက်ွက်သူဇက်ွက်သားတို့လည်းအဲ့ဒီခန်းထဲကိုသိုးရင်တကြီးနဲ့ခက်မြန်မြန်လှမ်းဝင်ကြည့်လိုက်တဲ့အချိန်မှာတော့ဟာဟမ်အိုးထုတ်တမ်းမှာဇွဲကျူးရှာပြီးတော့ရှာတန်းလန်းထွက်လျက်မချူမလာနဲ့ဒေသုံးနေရှာတဲ့ကိုလာသွင်းရဲ့လောင်းကြီးကိုအားလုံးဟာချောက်ချောက်ရှားရှားဖြစ်သွားစီတော့တာပေါ့ဒီလိုကိုလာသွင်းတယောက်ကိုကိုကိုဇွဲကျူးရှာပြီးတော့ဘလို့သက်စီရလဲဆိုတာကိုအမှုစစ်ရဲရကြီးရဲ့ရှေးမောင်မှာကိုလာသွင်းရဲ့ဇနီးမတ်ကြော့မီထွက်ဆိုတာဒီလိုပါကိုလာသွင်းဟာကျမပြင်သွားအောင်မယ်ဆိုရင်အငဲတားမြစ်လေးရှိပါတယ်ရှင်ကျမကလည်းအဲ့လိုတားမြစ်ရှုပ်ချယ်တာကိုမကြိုက်ဘူးပြဿနာအဲ့တော့ရှင်းခံပါပဲတကယ်တော့ကုလားသွင်းဟာလူရိုးလူပြောင်းတယောက်ပဲဖြစ်ပါတယ်သူဟာသူရှိတဲ့ဇနီးနဲ့သားသမီးနှစ်ယောက်ကိုနာယီပြင်းနဲ့လှုပ်လှုပ်ပြီးတော့ရိုးရိုးသားသားရှာဖွေကြွေးတဲ့သူပါကုလားသွင်းဟာနေနဲ့တော်လီလန်းနေတဲ့နေရာမှာနာယီပြင်းဆိုင်လေးဖွင့်ထားတာမို့မနက်မိုးလေးနာနဲ့အိမ်ကထွက်သွားပြီးဆိုင်ဖွင့်ရတယ်ညနေ၄နာရီမှာဈေးပိတ်ပြီးတော့ပြန်လာရတယ်မကြုံမီကတော့မနက်မိုးလေးနာနဲ့ဈေးသွားပြီးရှက်ပြုတ်သားရီသမီးတွေចောင်းပို့တာနဲ့ခဏနာမနက်7:00နာရီထိုးကန်ဒီမှာနေဖြစ်သူတွေအတွက်ထမင်းချိုင်ပို့ပြီးတော့အိမ်မြန်ထမင်းစားပြီးရင်တော့ဖြီးတိန်ပြီးတဲ့အခါမှာကြောကြောမောမောနဲ့အိမ်လေထွက်လေးရှိတယ်အိမ်တော်တဲ့မိမတွေအိမ်လေထွက်လို့ရင်ပြက်စီးရတဲ့သဘောတိုင်းအိမ်လေထွက်တာဝန္ဒနာပါလုံးနဲ့မကြော့မီရာအိမ်ချမ်းမြေပွဲသာကိုခင်မောင်တင်ဆိုသူနဲ့ညှိတော်တာပေါ့ခင်မောင်တင်အားတစ်ခုလက်လူလေတယောက်ဖြစ်ပြီးတော့အင်ဂျန်မီပွဲသားအလုပ်ကိုမတ်ကြော့မီနဲ့အတူတွေ့ရင်လောက်ကရင်တကူတွေတွေသွားရညီဆုံးခဲ့ကြတာပဲဖြစ်ပါတယ်။ကြော့မီမင်းကူတော်အင်ဂျန်မီပွဲသားမောင်တင်နဲ့နေရာတကာမှာတကူတွေတွေလုံနေရဲ့လို့ဇေယျမှာပြောနေကြတယ်ကွာ။မင်းနေထိုင်စင်ကြင်သားမှာ။အိုးဘာဖြစ်လို့စင်ကြင်ရမှာလဲ။အင်းရဲ့စီးပွားရေးအတွက်တောက်ကူရအောင်ကျမတစ်ဖက်တလန်းချပွေးနေရလေ။စီးပွားရေးလုပ်နေတာချင်း။အင်ဂျန်မီပွဲသားအလုပ်လုပ်ရင်းနဲ့ခင်မောင်တင်နဲ့သွားလာနေရောသိရဲ့လား။ဒီဘာကြီးလုပ်ငန်းအတွက်ဒီလိုဆက်ဆံရမှာပဲမနာလိုတဲ့သူတွေကြားစကားကိုကျွန်မကူးမဆိုင်နိုင်ဘူးလင်ပြေသူခင်မောင်တွင်အောင်ဘလောက်ပဲတားမြစ်တားမင်းမကြုံမရတော့ဒီဘာကြီးလုပ်ငန်းအကြောင်းပြပြီးကိုခင်မောင်တင်နဲ့အတွဲမပြတ်ဘူးမကြုံမရလင်ပြေသူကိုလာတွင်လုံနာတဲ့ဇာပြေလာခွေဈေးပိတ်ရက်တွေမှာတော့အိမ်မမနေတော့ပဲအပြင်ထွက်လေးရှိတယ်ကိုလာတွင်ကလေးနှစ်ယောက်ကိုကြည့်ထားလိုက်အောင်ဒီနေ့ပွဲတစ်ပွဲရှိလို့ကျွန်မအပြင်သွားလိုက်အောင်မယ်ကိုလာသွင်းဟာမိမဖြစ်သူကိုတားမရစီးမရဖြစ်နေတာကြောင့်တော်တော်လေးစိတ်ညစ်နေတော့တယ်။အတီးမေးဆွေတွေကလည်းတတိပေးလာကြတာပေါ့။လာသွင်းမင်းရဲ့မိမကိုကြည်ဆုံးမအောင်ကွာ။ခင်မောင်ချင်းနဲ့ဖြစ်ချင်တိုင်းဖြစ်နေပြီ။မနေညာပဲမင်းရဲ့မိမနဲ့ခင်မောင်ချင်းလက်ချင်းချိန်ပြီးတော့မြို့မတဲကိုပန်းပန်းထွက်လာတာကိုတွေ့လိုက်ရတယ်ကွာ။ဇနီးမယားရဲ့မလိမ္မာမှုအတွက်စိတ်ဆင်းရဲသောဖြစ်နေရတဲ့ကိုလာသွင်းဟာဒီနေ့မနက်မှာလေမကြော့မီပြင်သွားဖို့ဖီးလင်းပြင်ဆင်နေရတော့ကြည်ရင်တိတ်ထိခိုက်လာတယ်။ဒါကြောင့်သူမယားပြင်ဆင်ဝင်စားပြီးအင်ကန်းနဲ့ကထွက်သွားတာနဲ့အင်ကန်းနဲ့ကိုလမ်းဝင်ခဲ့ပြီးတော့ခုံပေါ်ကိုတက်ခါအသင့်ယူလာတဲ့နိုင်လုံကျိုးကိုထုတ်တမ်းမှရှိလိုက်တယ်။အဲဒီချိန်မှာမကြော့မီကပြင်ထွက်ဖို့ဖနက်စည်းနေပြီ။အင်ကန်းနဲ့ကကျဲလောင်တဲ့တန်ကြီးကြားလိုက်ရပြီးအင်လေးတိတ်ငနေတုံသွားတဲ့အတွက်မကြော့မီလန့်သွားတယ်။ဝုံးဆိုတဲ့အတန်ကြားပြီးတော့ဟုတ်ဘာဖြစ်ကြပါလဲမကြော်မီယာခဏကိုပြန်ချုပ်ပြီးတော့အိမ်ငန်းစီပြေးသွားတဲ့အခါမှာတော့လေကိုချိုးတို့နေပါပြီကျမယောက်ျားဆွေချိုးချတည်နေလို့ရှိကြကြပါဦးချင်းကြကြပါမကြော်မီယေထိတ်လန့်ကြအော်တန်ကြောင့်အိမ်ကြီးချင်းနေရအပြေးရလာကြပြီမင်းကိုလာသွင်းရဲ့တက်ကိုတော့မကင်နိုင်ခဲ့ကြပါဘူး
怎么要查？哎，路呢？都把他随手下笔提到那边去。古拉顿给人比罗，到那老家嘛罗，没叫明年过去忙进的话，来他又来家吧罗嘞。来他又比人那话，人家亚姐一提家么事的，过去忙进啊，没叫米罗也挨骂，那要你吧罗嘞。不问这样，有种违反家了不？哼，铁路外皮拉没说，地大呗。哦，这边来路这边出了，把皮嘞。哎，这边过来，来往天路外围路开了哩。哼，哎，米罗小马里头。那个个呀，过去的阿伯嘛，阿内在西边了，人家帮在在在，没做米啊，把土里扒表表，给有么在边内里的。过去叫伊拉先，叫了我叫伊，别内表白嘞。古天是在叫呢，在问里面阿婆呢，噜噜噜噜阿爸底下表官伢啦，表阿婆。叫伊邻居，阿弟老家来了咯，古天阿听你啦，对伊啦。哼，都这那边，古天要个嗖嗖滴滴对住下地皮阿么噜噜呢？咋不咋不？咋不好滴啊？叫你哦，嗖嗖滴滴白白奶奶，阿古了习惯伢嘛哩，么好啦。你伢娘啊，你看你妈几在里头，开门见耶，热闹极啊！应该也免了这嘛，臭蛋包子都要多吧？臭蛋包嘛，美美的人都苦太腻逼了，都如果多拉穿的耶，你龙爷爷一年忘记你的。哈哈，我们里边，希望这样，金牛人也不要多逼了，改天没话空闲啊。应该那样的，不是我们那，不我们那边出皮吧里哟。古天，古天，把皮打来，古天。没叫米亚嘞，咱们那边不我们那呢，老家皮来也热不？古天，爸比打来，古天，啊，臭蛋毛嘛，叫一林，我都太腻了。哦，别骂来，古天，那是吧？那叫咩呀？应该呢要着，应该是呀，臭蛋毛乱起来的。爸妈是吧？古天，再听我骗妈吧。哈，没有，弟弟现在又追来着，都爷，面老你爷爷一脸呢，古天都忘记你了。哎，这个呀，看毛巾啊，哎，干的嘛，没找明天就一三年来，谁没弄皮皮了？这天天这懒懒的，骗你了啦不？这娘嘛，看毛巾也表你了，这一路了，现在我们爸妈妈妈姐姐皮了，都是里面阿五姐你的，过来端露露，露一露露一堆来呀的。哈，哈，我们里边，哈哈，啥顿少那边，我们里留下我。对呀，我等着，没找明天，别住别的呢。两路多少了不？古天，古天，爸比在没来？古天，你邻居嘛，是那边爸妈家里的。哦，爸妈没洗澡的。没叫没，咱俩表妈上上那家吃杯鸡肉，一溜溜，溜溜溜，把路一样嘛，没注意了。我弟妈妈你也了，我没叫没。哦，弟妈妈你都别妈多你呀嘛嘞，先嘛嘞，运气了嘛好。希望这样，早去的别来啊！你别哦，在边际抱着来用啊，来别哦，爸妈们真难过。撇撇将对你儿的心里账，谁先也过先也撇你的古望这样，等眼睛撇都叫人来住，一夜三餐啊，先昏迷着嘞。叫爷先要家鸡啊，俺我瞧瞧你的个，哎呀，俺嘞不留老么么的撇你的叫人啊！哎，立马给望见，明我等眼睛见见目表没表着没，表挂。哟，没啊，都没嘛哦，家伙里头还有个，哎，没弄个家伙在两地边了，都啊，都个都特地到那里个，没好啦，哎呦，没弄个都啊，牛年没包个，哎，没弄个高手比上大哦没，啊，没啊嘞个，叫白的都嘛，诈骗少年，都，没弄个六里白，没六里家伙啦，六里白的个。叫我来送到别个吧，来个，俺娘来别回给他买点眼镜啊。哎，过来对啊，都打的没有不？等腰针得几啊？挂第一了。哎，俺里等腰针哦，几月都会得，六百皮皮，送到多么多多，俺娘回来，都说大路靠近嘛，靠啥挂？哎，好了，哎，俺路大路没靠近，我就不来挂，他讲，都要问你啊，明路乡里也会偏没挂不点啊？古拉顿也问你啊，大人明年要不带幺三对你啊，对家呗？今年不那么，看毛巾那个利率，不得拿皮家嘞。没，今年涨个点着，不算这样没，到那样吃皮包。好甜蜜，
ทำไมเลยก็เช่นตัวเช่นอะไรเฮ้ที่มาบ้านเราอะไรอย่างไรก็ต้องมีมือในลาดาวมันอีจานเองภาษาอังกฤษอะไรเราไม่เข้าหูอุลิสยาต้องเราไม่เข้าหูจะมีสยาต้องนี่อะอีลี่ตุสยาต้องนั่งจานนี่อะเป้ไม่เป็นไรอะไรเดียวต้องนี่เหรอเอ๋ดีลี่ติดตัวไหมง่ามีเดียวนี่ดีเขมรเจียงกะลีนี่อะกูเล็บเป็นยังไม่รู้เชื่อร้องสิเดียวโอ้ มาเที่ยวเนี่ยเขามองเจ้าเจ้าอยากก็ต้องใช้ไรเดียล่ะเจ้ามีบ่าวเลี้ยงจ้าตัวเราเลยเขามองเจ้าเนี่ยมาเจ้ามีรู้เจ้ากูเดียวมีลมอยู่ด้านในจีนมีเลยคลีดูเลยแล้วพี่กูนอนรับบ่ฉันเชื่อตัวลูกเบ้เอ็งเอาไปมีบุกันเนี่ยอาบกันนี่จะลงนี่จะอุ่นอ่ะเจ้าอยากก็ปากคุยตัวลูกด้านนี่แต่ได้ทุเลาละบ่เอ็มลีเอ็มลีกูมาวีเคเคช่วยช่วยตาลูกจะมีรู้จังตัวจ้ารู้จังตัวจ้ารู้ มาเจ้ามีอาตาดมีอยู่ภาษาเนียดีกำลังกันนั่งปีไรเจ้คลีดูยาเลยเจ้าหน้ามีเอเนียปีทว่าจาระบ่ตาเนี่ยตมีเนี่ยทว่าตัวมาสุนันตานี่ยาตัวเราเลยนี่เลยจีอาตีเราวันจ้ามีเจ็ดตีด้วยล่ะตีลูเชิงลาเชาลานี่เล่าเนี่ยงาลงว่ามันจีนเอาแต่ดิฉันกูเห็นแบบอีด้านเอตีวุตเตพี่เมย์ลาซ่ามาสาวๆดีๆยาตัวเราเชิงเนี่ยเขามองที่เอเมียสีมาดูตัวงาลูกยาไรตีเลย เอริเชียมาเย็บผิวดูดูดูคุเสกเนี่ยน่าอยู่แล้วพี่เขามองดีเอ็มยังเอาเพื่อคะแนนย้ายชาไลด์ด้วยเช้าเอริเย็บผิวเขามองดีเอ็มมีอะไรบ้างมาเจ้ามีอะไรมันมีอะไรอยู่แต่พี่เขาเนี่ยพี่ใช่หนี้ได้จ้ะเอามาลีพี่เอามาลีเย็บผิวเขามองดีเอ็มใส่ใจทุนเนี่ยเจ้ากันนี่แล้วบ่เขามองดีอ่ะจะมีบ่มาเล่นเนี่ยแค่นี้อะไรอู้ จ้าก้าบ้าเว่จ้าก้าบ้าเว่มาเจ้ามีเลยบาลูรูบากายามีมันตีเวเน่ยาลงอยู่แม่สามูเน่เช่นนี้หรอรับบ่น้ามาเจ้ามีอ่ะจะต้องเดียวกันที่อาบ้าบีรอจะมีโมมาใช้ไรก็แล้วอุลิชีบีรอโมยูจ้าวมันอะไรกูรักตัวเองจ้าวารุจีน่าบารุจีน่าบารุชินกูรักตัวมิชิอาลุจะมาเลยน้าอีน้าบิลัยจ้าบ้าชินจะมาคุณรับบ้าชินคุณรับบ้าน้ากู เช่นตาดมีอยู่เลยแล้วพี่นี่เราไม่ที่เดียวบ่าวโอรางเอาจ้าเราไม่ใช่เดียวบ่าวจะมาตาวันอยู่อะไรจะมาดูเจ้าก็มาปีบานเองหรือเช่นคลีอยู่เลยเจ้าหน้ากูมาบีน้ากูเลยไม่ชอบบ้านเองเจ้าก็มาปีบานเองหรือเช่นจะมาตาวมาบ้านเช่นที่กูบ้านเช่นจะมาไม่มาดมีอะไรเลยตาวมาบ้านเองคุณรู้บ้านเช่นคุณรู้มาเจ้ามีอ่ะงูจีชามาเลยตาวมามาใจใครมือเลยเช่าตัวเราเลย มาเจ้ามีอยู่แต่น้าตัวลูกเวลาตู้ตาตมีอยู่เจ้าละมาตู้ลูกเวลาเราไม่ติวเพราะว่าชาตัวอยู่เพื่อตู้เย่เพื่อกูตั้งเวลาอยากตัวลูกเราไม่ติวเอริเชียมาสาบีน้าหน้าบ้าเพื่อนี่กูลาตัวยาไม่ชอบแล้วเนาะเพื่อนี่รอเลยเขมรเดนเลยจะขายบูจูตัวบีรอกลีดูมาหน้าใหญ่ตาลีมาเล่าเย่เราจีรูเน่น้าสังอาเนี่ยเราจะมารอมาเจ้ามีเย่ตมีจีนนัดยาเอ็งน้องจะตัวเราเลย ในดีเมืองลาซาวเนี่ยมาเว้ยแต่ก่อนจะเชื่อเรามาทุกท่านเองมาเดียวนั่นนี่เราเองเอ็มเจมาพากันอ่ะนัดอยู่ลาจูเลยกูลาตัวอ่ะเสียใจในมาเวชาร์เวสาวเป้เวชาร์บีโร่ยุ่งยุ่งเงี้ยตัวมีผิวหนีเลยตมีตมีตมีดูเต็มชาลูอภินันเราบอกว่าบ้ามาเวชินีเลยกูตมีดูเสียชาตัวว่าบีกูเลยไม่ยอมไม่กูตีมันบีเว้ย อภิเจตุราเอชวิตเจตาสีเดตานะตมีจวะอภิชวิตาวิสุราราอภิรู้เองเขาไหนเชี่ยมาตานเดตาลีเนี่ยมิวจาร์เอตานะตมีจวะจูยูบีโร่ชูบาปีเอภิจวะเลยลูเล่ลูบีโร่เอ็มยาวิบีบาตมีเออภิตาลูขอบียาดีเอเจงาตานะตมีอุเซมิชาลูตานะตมีอุเบจนาลีเอปีรูมีอภิตานะอภิจวะเอ็มยาเลวิบีบา อภิตาลูมาโคกี้ยาบ่าวเว้ยกูรอตาเนี่ยจะมีเลยเยี่ยลาบีพี่ลูตาเงี้ยก็เล่ากันยังไงเนี่ยพี่นี่บีแต่มีจีเลยเอ็งเอาอย่าตาจ้าบีสูรอภิบีเลยมือกูสั่นละต้องใส่บีรอนี่บ้าตาจ้าเอ็งกูรอภิตาลูก็บีรอเจ้าอย่าเลยอย่าบ้าตีตัวเราไหมอภิจวะเอ็งยาวิบีบ้านอ๋อโอเคบ้าพี่บีโอเคบ้าเฮ้ยนี่ดี นี่ดียาวมิงูนี่ว่าล่ะเอ็มมาสูรีมาลูล่ะนอนนี่มารอนี่ดีอ่ะ
都也挨骂过表表皮了，要家内都毛皮都回来表表来着。皮啊，挨着路呗，马大爷路表表来着。对了，导演啊，过去忙着呢，没叫没有，挨骂没事的些，俺要我先拿家皮了。看导演，别白白来了，着急啊。嘿，等你打理着。哎，等你打理哦，分析的看完了，学的来回来打理哦，对呀了嘞。别。别米扎，急忙来吧嘞！奶奶、爸爸、婆婆要扎了吗？打的米的不嘛，但要点急必要，接下来一批嘞。对了哇，爱的学的学，土块养下必要，老人家娃平安，孙女老必要，俺们阿正别回家玩了嘞。别，俺们阿娘娘。奶奶、爸爸要你嘞，过哪段啊？孤独的碰啊，俺们阿正别回家玩几笔，打入困难那一段。就了多少钱嘛耶？哎，你个的呀，上了哪里？哎妈，别打人，洗澡屋。等哪子呀？奶奶把话就屋呗，哎，别跑呗。